आकाशवाणी संवाद पढ़ुछंती सत्यव्रत बेहुरा। 79तम स्वाधीनता दिवस अवसर में दिल्लीर लालकिला प्राचीर जातीय पताका उत्तोलन कले प्रधानमंत्री नरेंद्र मोदी। देशवासी को संबोधित कर प्रधानमंत्री कहते भारत एवं निष्पत्ति नहीं एकाठी प्रवाहित हेब नहीं रक्त और पानी। आत्मनिर्भरशील और विकसित भारत गठन दिगरे युव वैज्ञानिक इंजीनियर मानू भारत तैयारी फाइटर जेट विमान उत्पादन लगी आह्वान देले प्रधानमंत्री। विकसित भारत रोजगार योजनार शुभारंभ नहीं घोषणा कले प्रधानमंत्री। रूस यूक्रेन मध्य युद्ध समाप्त करने उद्देश्य आज अमेरिका राष्ट्रपति और रूस प्रतिपक्षों मध्य हेब बैठक एवं एथलेटिक्स रे 2000 मीटर दौड़ में स्वर्ण पदक हासिल कले भारतर अंकिता ध्यानी। देश आज 79तम स्वाधीनता दिवस पालन करुछि। प्रधानमंत्री नरेंद्र मोदी दिल्लीर लालकिलारू जातीय पताका उत्तोलन करिसेंति। देश को संबोधित करी श्री मोदी ऑपरेशन सिंदूरर साहसी सैनिक मानक सलाम करी कहिसेंति एही ऑपरेशन देशर सशस्त्र बाहिनीर वीरत्व एवं सठिकतार एक शक्तिशाली प्रमाण। से कहिसेंति सरकार सशस्त्र बाहिनी को रणनीति प्रस्तुत करिबा, लक्ष्य स्थिर करिबा एवं समय स्थिर करिबा लागि स्वाधीनता दैछंति। प्रधानमंत्री कहिसेंति देशर साहसी सैनिक माने शत्रु मानकु कड़ा जवाब दैछंति। भारतीय सशस्त्र बाहिनी पाकिस्तान ने 100 किलोमीटर शत्रु अंचल में आक्रमण करी आतंकवादी शिविरगुड़िक नष्ट करिसेंति। प्रधानमंत्री कहिसेंति पहलगाम रे आतंकवादी द्वारा होइथिबा भयंकर घटना द्वारा प्रत्येक भारतीय क्रोधित होइछंति एवं ऑपरेशन सिंदूर हेउछि तार परिप्रकाश। श्री मोदी कहिसेंति भारत एवं निष्पत्ति नेछि रक्त और पानी एकाठी प्रवाहित हेब नाही। श्री मोदी कहिसेंति भारतीय माने अनुभव करिसेंति सिंधु जल चुक्ति अन्याय थिला। प्रधानमंत्री कहिसेंति भारत आउ परमाणु आଳରେ दियाजाउथिबा युद्ध धमकକୁ सह्य करिब नाही। प्रधानमंत्री मोदी कहिसेंति एही स्वाधीनता दिवस आशा एवं आकांक्षार पर्व। से कहिसेंति एही अवसर 140 कोटी भारतीयଙ୍କ संकल्प एवं देश सहभागिता सफलतार गर्वर विषय। आजादी का ये पर्व सामूहिक सिद्धियों का गौरव का पल है। हर हृदय उमंग से भरा हुआ है। देश एकता की भावना को निरंतर मजबूती दे रहा है। 140 करोड़ देशवासी आज तिरंगे के रंग में रंगे हैं। हर घर तिरंगा, भारत के हर कोने से, चाहे रेगिस्तान हो या हिमालय की चोटियां, समंदर के तट हो या घनी आबादी वाले क्षेत्र, हर तरफ से एक ही गुंज है, एक ही जयकारा है। हमारी प्राण से भी प्यारी मातृभूमि का जयगान है। प्रधानमंत्री कहिसेंति देश श्यामा प्रसाद मुखर्जी 125तम जयंती पालन करुछि। श्री मोदी कहिसेंति सरकार गोटिए देश गोटिए संविधान दृष्टिकोण को पूरण करने पाई जम्मू काश्मीर धारा 370 को उच्छेद करथिले। गत किछि दिन मध्यरे देश प्राकृतिक विपर्यय, भूस्खलन, बादल फाटिबा एवं अन्यान्य अनेक विपर्ययर सम्मुखीन होइछि। राज्य एवं केंद्र सरकार मिलित भावे उद्धार और रिलीफ कार्य सह पुनर्वास कार्यक्रम में सक्रिय योगदान दैछंती। प्रधानमंत्री कहिसेंति सरकार एवं आत्मनिर्भरशील और विकसित भारत गठन दिगरे कार्य करुछंती। विकसित भारतर मूलदुआ उपरे आत्मनिर्भर भारत एवं आधुनिक इकोसिस्टम आवश्यकता रही। एही अवसर में श्री मोदी युव वैज्ञानिक, इंजीनियर और सरकार सबु विभाग को मेक इन इंडिया फाइटर जेट विमान उत्पादन करने लगी आह्वान दैछंती। आज मेरा लाल किले की प्राचीर से मेरे देश के युवा वैज्ञानिकों को, मेरे टैलेंटेड यूथ को, मेरे इंजीनियर्स को और प्रोफेशनल्स को और सरकार के हर विभागों को भी मेरा आह्वान है क्या हमारा अपना मेड इन इंडिया फाइटर जेट्स के लिए जेट इंजन हमारा होना चाहिए कि। प्रधानमंत्री कहिसेंति अनेक घात प्रतिघात सत्वे देश में सेमिकंडक्टर उत्पादन को एक अभियान भाव में ग्रहण करा जायछि। एबे 6टी सेमिकंडक्टर यूनिट्र निर्माण कार्य चालू रहितिबा बेले अन्य 4टी सेमिकंडक्टर यूनिट स्थापन लगी अनुमति मिलिछि। चलित वर्ष शेष सुद्धा भारत तैयारी चिप्स उपलब्ध हेबो बोली श्री मोदी कहिसेंति। आज सेमीकंडक्टर जो पूरी दुनिया की एक ताकत बन गया है, 50-60 साल पहले वो विचार, वो फाइलें अटक गई, लटक गई। सेमीकंडक्टर के विचार की ही भ्रूण हत्या हो गई। हमारे बाद कई देश सेमीकंडक्टर में आज महारत हासिल करके
दुनिया में अपनी ताकत को प्रस्थापित कर रहे हैं। आज हमने उस बोझ से मुक्त होकर के मिशन मोड में सेमीकंडक्टर के काम को आगे बढ़ा है। 6 अलग-अलग सेमीकंडक्टर के यूनिट्स जमीन पर उतर रहे हैं। प्रधानमंत्री मोदी କହିଛନ୍ତି ଦେଶ ଶକ୍ତି ଆବଶ୍ୟକତା ପୂରଣ କରିବା ଲାଗି ଅନେକ ଗୁଡ଼ିଏ ଦେଶ ଉପରେ ନିର୍ଭର କରୁଛି। ପେଟ୍ରୋଲ ଡିଜେଲ ଏବଂ ଅନ୍ୟାନ୍ୟ ଆମଦାନୀ କରିବା ଲାଗି ଲକ୍ଷ ଲକ୍ଷ କୋଟି ଟଙ୍କା ଖର୍ଚ୍ଚ କରାଯାଉଛି। ତେଣୁ ଶକ୍ତି କ୍ଷେତ୍ରରେ ବିଶେଷ କରି ସୌରଶକ୍ତି ଉତ୍ପାଦନକୁ ସରକାର ପ୍ରାଧାନ୍ୟ ଦେଉଛନ୍ତି ଏବଂ ଗତ 11 ବର୍ଷ ମଧ୍ୟରେ 30 ଗୁଣ ଅଧିକ ସୌରଶକ୍ତି ଉତ୍ପାଦନ କରାଯାଇଛି ବୋଲି ଶ୍ରୀ ମୋଦି କହିଛନ୍ତି। ପରମାଣୁ ଶକ୍ତି କ୍ଷେତ୍ରରେ 10ଟି ନୂଆ ପରମାଣୁ ରିଆକ୍ଟର କାର୍ଯ୍ୟ ଆଗେଇ ଚାଲିଛି ଏବଂ 2047 ସୁଦ୍ଧା ଏହାକୁ ଆହୁରି 10 ଗୁଣ ବୃଦ୍ଧି କରିବା ଲାଗି ସରକାରଙ୍କ ଯୋଜନା ରହିଥିବା ପ୍ରଧାନମନ୍ତ୍ରୀ କହିଛନ୍ତି। 2047 तक जो कि हमने विकसित भारत का लक्ष्य तय किया है, जब देश की आजादी के 100 साल होंगे, हम परमाणु ऊर्जा क्षमता 10 गुना से भी अधिक बढ़ाने का संकल्प लेकर के आगे बढ़ रहे हैं। हम न्यूक्लियर एनर्जी के क्षेत्र में बहुत बड़े रिफॉर्म लेकर के आए। अब हमने प्राइवेट सेक्टर के लिए भी परमाणु ऊर्जा के द्वार खोल दिए हैं। हम शक्ति को जोड़ना चाहते हैं। 79तम ସ୍ୱାଧୀନତା ଦିବସ ଅବସରରେ ପ୍ରଧାନମନ୍ତ୍ରୀ ବିକଶିତ ଭାରତ ରୋଜଗାର ଯୋଜନାର ଶୁଭାରମ୍ଭରେ ଏହି ଘୋଷଣା କରିଛନ୍ତି। ସେ କହିଛନ୍ତି ଏହି ଯୋଜନାରେ 1 ଲକ୍ଷ କୋଟି ଟଙ୍କା ବ୍ୟୟ କରାଯିବ। ସରକାର ଘରୋଇ କ୍ଷେତ୍ରରେ ପ୍ରଥମ ଚାକିରି ପାଇଥିବା ଯୁବକମାନଙ୍କୁ 15,000 ଟଙ୍କା ପ୍ରଦାନ କରିବେ। ଏହି ଯୋଜନା ଅଧୀନରେ 3 କୋଟି 50 ଲକ୍ଷ ଯୁବକଙ୍କ ପାଇଁ ନିଯୁକ୍ତି ସୁଯୋଗ ସୃଷ୍ଟି କରାଯିବ ବୋଲି ପ୍ରଧାନମନ୍ତ୍ରୀ କହିଛନ୍ତି। आज से प्रधानमंत्री विकसित भारत रोजगार योजना आज ही 15 अगस्त को लागू हो रही है। इस योजना के तहत निजी क्षेत्र में पहली नौकरी पाने वाले नौजवान को 15,000 रुपया सरकार की तरफ से दिए जाएंगे। कंपनियों को भी नए रोजगार देने के अवसर जो भी ज्यादा जुटाएगा उनको भी प्रोत्साहन राशि दी जाएगी। प्रधानमंत्री विकसित भारत रोजगार योजना करीब 3.5 करोड़ नौजवानों को रोजगार के नए अवसर बनाएगी। ପ୍ରଧାନମନ୍ତ୍ରୀ ଲାଲକିଲ୍ଲା ପ୍ରାଚୀରରୁ ଦେଶର ମହାକାଶ କ୍ଷେତ୍ରର ସଫଳତା ସମ୍ପର୍କରେ କହିଛନ୍ତି। ଗ୍ରୁପ୍ କ୍ୟାପ୍ଟେନ୍ ଶୁଭାଂଶୁ ଶୁକ୍ଲାଙ୍କ ଆନ୍ତର୍ଜାତିକ ମହାକାଶ କେନ୍ଦ୍ରକୁ ଯାତ୍ରା ଦେଶ ପାଇଁ ଅତ୍ୟନ୍ତ ଗୌରବର ବିଷୟ ବୋଲି କହିବା ସହ ପ୍ରଧାନମନ୍ତ୍ରୀ ଭାରତର ନିଜସ୍ୱ ମହାକାଶ କେନ୍ଦ୍ର ନିର୍ମାଣ ବିଷୟରେ ମଧ୍ୟ ସୂଚନା ଦେଇଛନ୍ତି। ଦେଶର 300ରୁ ଅଧିକ ଷ୍ଟାର୍ଟଅପ୍ ମହାକାଶ କ୍ଷେତ୍ରରେ କାର୍ଯ୍ୟ କରୁଛନ୍ତି। ଅନ୍ୟପକ୍ଷରେ ଗତ 8 ବର୍ଷ ମଧ୍ୟରେ ଦ୍ରବ୍ୟ ଓ ସେବାକର ଜିଏସ୍ଟିରେ ସଂସ୍କାର ଆସିଛି। ଫଳରେ ସାରା ଦେଶରେ ଉଦ୍ୟୋଗ ଏକ ପ୍ରମୁଖ ଶକ୍ତିରେ ପରିଣତ ହେବା ସହ ଛୋଟ ଛୋଟ ସହରର ଯୁବାମାନେ ଦେଶର ଅର୍ଥନୀତିରେ ପ୍ରମୁଖ ଅଂଶୀଦାର ହୋଇପାରିଛନ୍ତି ବୋଲି ଶ୍ରୀ ମୋଦି କହିଛନ୍ତି। ଆଜି ଲାଲକିଲ୍ଲାରେ ପହଞ୍ଚିବା ପରେ ପ୍ରଧାନମନ୍ତ୍ରୀଙ୍କୁ ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ ଏବଂ ପ୍ରତିରକ୍ଷା ରାଷ୍ଟ୍ରମନ୍ତ୍ରୀ ସଞ୍ଜୟ ସେଠ୍ ସ୍ୱାଗତ କରିଥିଲେ। ପ୍ରଧାନମନ୍ତ୍ରୀ ଗାର୍ଡ ଅଫ୍ ଅନର ଗ୍ରହଣ କରିବା ପରେ ଜାତୀୟ ପତାକା ଉତ୍ତୋଳନ କରିଥିଲେ। ବାୟୁସେନାର 2ଟି Mi-17 ହେଲିକପ୍ଟର ଦ୍ୱାରା ସଭାସ୍ଥଳରେ ପୁଷ୍ପ ପାଖୁଡ଼ା ବର୍ଷା କରାଯାଇଥିଲା। ଗୋଟିଏ ବିମାନ ଜାତୀୟ ପତାକାରେ ସୁସଜ୍ଜିତ ହୋଇଥିବା ବେଳେ ଅନ୍ୟଟି ଅପରେସନ୍ ସିନ୍ଦୁରକୁ ଚିତ୍ରିତ କରିଥିଲା। ଲାଲକିଲ୍ଲାରେ ପହଞ୍ଚିବା ପୂର୍ବରୁ ଶ୍ରୀ ମୋଦି ରାଜଘାଟ ଯାଇ ଜାତିର ପିତା ମହାତ୍ମା ଗାନ୍ଧୀଙ୍କୁ ଶ୍ରଦ୍ଧାଞ୍ଜଳି ଅର୍ପଣ କରିଥିଲେ। ଆପଣମାନେ ସମ୍ବାଦ ଶୁଣୁଛନ୍ତି ଆକାଶବାଣୀରୁ। ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହା ଶ୍ରୀ ଅରବିନ୍ଦଙ୍କ ଜନ୍ମବାର୍ଷିକୀରେ ଶ୍ରଦ୍ଧାଞ୍ଜଳି ଅର୍ପଣ କରିଛନ୍ତି। ସାମାଜିକ ଗଣମାଧ୍ୟମ ପୋଷ୍ଟରେ ଶ୍ରୀ ଶାହା କହିଛନ୍ତି, ସ୍ୱାଧୀନତା ସଂଗ୍ରାମରେ ତାଙ୍କର ଅଟଳ ମନୋଭାବ ଏବଂ ଆଧ୍ୟାତ୍ମିକତା ଓ ଦର୍ଶନ ପ୍ରତି ତାଙ୍କର ଅବଦାନ ଦେଶକୁ ଆଲୋକିତ କରିବା ସହ ଆଗାମୀ ପିଢ଼ିକୁ ପ୍ରେରଣା ଯୋଗାଇବ। ଆମେରିକା ରାଷ୍ଟ୍ରପତି ଡୋନାଲ୍ଡ ଟ୍ରମ୍ପ ଆଜି ଆଲାସ୍କାର ଆଙ୍କରେଜ୍ରେ ଥିବା ଏଲମେଣ୍ଡର୍ଫ ରିଚାର୍ଡସନ୍ ସାମରିକ ଘାଟିଠାରେ ରୁଷ ପ୍ରତିପକ୍ଷ ଭ୍ଲାଦିମିର ପୁତିନଙ୍କୁ ଭେଟିବେ। ଚଳିତ ବର୍ଷ ଜାନୁଆରୀରେ ଶ୍ରୀ ଟ୍ରମ୍ପ ପୁନର୍ବାର ରାଷ୍ଟ୍ରପତି ନିର୍ବାଚିତ ହେବା ପରେ ଏହା ପ୍ରଥମ ବୈଠକ ହେବ। ଶ୍ରୀ ଟ୍ରମ୍ପ କହିଛନ୍ତି, ରୁଷ ରାଷ୍ଟ୍ରପତି ୟୁକ୍ରେନ୍ରେ ଯୁଦ୍ଧ ସମାପ୍ତ କରିବାକୁ ପ୍ରସ୍ତୁତ ଅଛନ୍ତି, କିନ୍ତୁ ଶାନ୍ତି ସ୍ଥାପନ ପାଇଁ ୟୁକ୍ରେନ୍ ରାଷ୍ଟ୍ରପତିଙ୍କ ସହ ଦ୍ୱିତୀୟ ଥର ବୈଠକ ହେବାର ଆବଶ୍ୟକତା ରହିଛି। ୟେମେନ୍ର ହୁତି ସଶସ୍ତ୍ର ଗୋଷ୍ଠୀ ଗତକାଲି ଇସ୍ରାଏଲ୍ର ବେନ୍ ଗୁରିୟନ୍ ବିମାନ ବନ୍ଦର ଉପରେ ଏକ ହାଇପରସୋନିକ୍ ବାଲିଷ୍ଟିକ୍ କ୍ଷେପଣାସ୍ତ୍ର ନିକ୍ଷେପ କରିଥିବା କହିଛନ୍ତି। ଜଣେ ମୁଖପାତ୍ର କହିଛନ୍ତି, ଏହି ଆକ୍ରମଣ ଯୋଗୁଁ ବିମାନ ବନ୍ଦର କାର୍ଯ୍ୟ ବାଧାପ୍ରାପ୍ତ ହୋଇଥିଲା ଏବଂ ଇସ୍ରାଏଲିମାନଙ୍କୁ ଆଶ୍ରୟସ୍ଥଳୀକୁ ଯିବାକୁ ପଡ଼ିଥିଲା। ହୁତି ପକ୍ଷରୁ ଏହି ଆକ୍ରମଣକୁ ଗାଜାରେ ଇସ୍ରାଏଲ୍ର କାର୍ଯ୍ୟକଳାପର ଜବାବ ଓ ପାଲେଷ୍ଟାଇନ୍ ପ୍ରତି ସମର୍ଥନ ବୋଲି କୁହାଯାଇଛି। ତେବେ ଇସ୍ରାଏଲ୍ ସେନା ୟେମେନ୍ରେ ନିକ୍ଷେପ ହୋଇଥିବା କ୍ଷେପଣାସ୍ତ୍ରକୁ ଚିହ୍ନଟ କରିଛି। ଇସ୍ରାଏଲ୍ର ବାୟୁ ପ୍ରତିରକ୍ଷା ପ୍ରଣାଳୀ ଦ୍ୱାରା ଏହି କ୍ଷେପଣାସ୍ତ୍ରକୁ ବିଫଳ କରିବାରେ ସଫଳତା ମିଳିଥିବା କୁହାଯାଇଛି। ୟୁରୋପରେ ଗ୍ରୀଷ୍ମ ପ୍ରବାହ ଏବଂ ପ୍ରବଳ ପବନ ଯୋଗୁଁ ଜଙ୍ଗଲରେ ନିଆଁ ଲାଗି ଦକ୍ଷିଣାଞ୍ଚଳରେ ଅନେକ ବାସଗୃହ ପୋଡ଼ିଯିବା ସହ ହଜାର ହଜାର ବାସିନ୍ଦା ଘର ଛାଡ଼ି ପଳାଇଯିବାକୁ ବାଧ୍ୟ ହୋଇଛନ୍ତି। ସ୍ପେନ୍ରେ ପ୍ରଚଣ୍ଡ ଅଗ୍ନିକାଣ୍ଡର ମୁକାବିଲା ପାଇଁ ୟୁରୋପୀୟ ସଂଘ ପକ୍ଷରୁ 2ଟି ଅଗ୍ନି ନିର୍ବାପକ ଯନ୍ତ୍ର ପଠାଯାଇଛି। ସୂଚନା ଅନୁଯାୟୀ ଏହି ଅଗ୍ନିକାଣ୍ଡରେ ଏପର୍ଯ୍ୟନ୍ତ 95 ଜଣ ଆହତ ହୋଇଥିବା ବେଳେ 6,29,000 ହେକ୍ଟର ଚାଷ ଜମି ଅଗ୍ନିକାଣ୍ଡ ଦ୍ୱାରା ପ୍ରଭାବିତ ହୋଇଛି। ଆଥଲେଟିକ୍ସରେ ଭାରତର ଅଙ୍କିତା ଧ୍ୟାନୀ ଇସ୍ରାଏଲ୍ରେ ଅନୁଷ୍ଠିତ ଗ୍ରାଣ୍ଡ ସ୍ଲାମ୍ ଜେରୁସାଲମ୍ 2025 ପ୍ରତିଯୋଗିତାରେ 2000 ମିଟର ଷ୍ଟେପୁଲ୍ ଚେଜ୍ ଦୌଡ଼ରେ ସ୍ୱର୍ଣ୍ଣପଦକ ହାସଲ କରିଛନ୍ତି। ଅଙ୍କିତା 6 ମିନିଟ୍ ଏବଂ
13.92 ସେକେଣ୍ଡରେ ଶୀର୍ଷ ସ୍ଥାନ ଅଧିକାର କରିଛନ୍ତି। ଇସ୍ରାଏଲର ଆଡଭା କୋହେନ୍ ଦ୍ୱିତୀୟ ଏବଂ ଡେନମାର୍କର ଜୁଲିଆଡ୍ ହୁଇଡ୍ ତୃତୀୟ ସ୍ଥାନ ଅଧିକାର କରିଛନ୍ତି। ପୂର୍ବରୁ 2000 ମିଟର ମହିଳା ଷ୍ଟେପଲ୍ ଚେଜ୍ ଦୌଡ଼ରେ ପାରୁଲ ଚୌଧୁରୀ ଏସୀୟ କ୍ରୀଡ଼ାରେ ସ୍ୱର୍ଣ୍ଣ ପଦକ ଜିତିଥିଲେ। ମୁଖ୍ୟ ସମ୍ବାଦ ପୁଣିଥରେ। 79ତମ ସ୍ୱାଧୀନତା ଦିବସ ଅବସରରେ ଦିଲ୍ଲୀର ଲାଲକିଲ୍ଲା ପ୍ରାଚୀରରୁ ଜାତୀୟ ପତାକା ଉତ୍ତୋଳନ କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଦେଶବାସୀଙ୍କୁ ସମ୍ବୋଧିତ କରି ପ୍ରଧାନମନ୍ତ୍ରୀ କହିଛନ୍ତି, ଭାରତ ଏବେ ନିଷ୍ପତ୍ତି ନେଇଛି, ଏକାଠି ପ୍ରବାହିତ ହେବ ନାହିଁ ରକ୍ତ ଓ ପାଣି। ଆତ୍ମନିର୍ଭରଶୀଳ ଓ ବିକଶିତ ଭାରତ ଗଠନ ଦିଗରେ ଯୁବ ବୈଜ୍ଞାନିକ ଇଞ୍ଜିନିୟରମାନଙ୍କୁ ଭାରତ ତିଆରି ଫାଇଟର ଜେଟ୍ ବିମାନ ଉତ୍ପାଦନ ଲାଗି ଆହ୍ୱାନ ଦେଲେ ପ୍ରଧାନମନ୍ତ୍ରୀ। ବିକଶିତ ଭାରତ ରୋଜଗାର ଯୋଜନାର ଶୁଭାରମ୍ଭ ନେଇ ଘୋଷଣା କଲେ ଶ୍ରୀ ମୋଦି। ରୁଷ ୟୁକ୍ରେନ୍ ମଧ୍ୟରେ ଯୁଦ୍ଧ ସମାପ୍ତ କରିବା ଉଦ୍ଦେଶ୍ୟରେ ଆଜି ଆମେରିକା ରାଷ୍ଟ୍ରପତି ଓ ରୁଷ ପ୍ରତିପକ୍ଷଙ୍କ ମଧ୍ୟରେ ହେବ ବୈଠକ। ଏବଂ ଆଥଲେଟିକ୍ସରେ 2000 ମିଟର ଦୌଡ଼ରେ ସ୍ୱର୍ଣ୍ଣପଦକ ହାସଲ କଲେ ଭାରତର ଅଙ୍କିତା ଧ୍ୟାନୀ। ସମ୍ବାଦ ଶେଷ ହେଲା। ଅଧିକ ସମ୍ବାଦ ପାଇଁ ଆପଣମାନେ newsonair.gov.in ୱେବସାଇଟ୍ ଏବଂ ନ୍ୟୁଜ୍ ଅନ୍ ଏଆଇଆର୍ ଆପ୍ରେ ଲଗ୍ଇନ୍ କରିପାରିବେ।